ཡ་ཇུ་ལེ། ངའི་མིང་ལ་ཅིག་ཨིན་ལེ། ང་ཨིན་ན་ཟི་ལེ་ནེ་ཨིན། བཊ་ང་ཆུང་ནེ་ཕར་ལ་ཕི་ལོག་ག་སིལ་ཏེ་ཨིན་ལེ། ཀོ་ལེཇ་ཡང་ཕི་ལོག་ག་ཅོས་པིན། ཏེ་སྟིང་ནེ་ང་ཕྱི་རྒྱལ་ལ་ཙེག་ཇ་པན་ལ་ལས་ཅོས་པིན་ཡ་ལེ། ཏེ་སྟིང་ནེ་ལྡི་ལི་ཡ་ལོ་གསུམ་ཞིག་ཕུཌ་ཊེག་སི་ཊཱར་ཨཔ་ཞིག་ན་ལས་ཅོས་པིན། ཨོ་གསྟ་2017ཞིག་ན་ངའི་ཇོབ་བོ་ཕངས་ཏེ་ལེ་ཡ་ལོགས་ཏེ་ཡོང་ཅེས་སི་ཌི་སི་ཞན་བོ་ནེན་པིན། ང་ཏང་ཨི་ཀ་ཡོངས་ཏེ་ཊུ་རི་ཛམ་ཨིན་ན་ཅི་ཏོང་ཞིག་ཅོ་ཨིན་འགྲོ་ལེ། བཊ་ང་ཏང་ཙ་པིག་ཞིག་རེས་པོན་སི་བི་ལི་ནང་ཀོན་ཤེས་ལི་ཙ་པིག་རྒྱལ་ལ་ཅོས་ཏེ་བསམ་པ་བཏང་སྟེ་ང་ཏང་ཊུ་རི་ཛམ་བོ་བདེན་པའི་ན་ང་གཅིག་པོ་མན་པ་བིས་ནེས་གཅིག་པོ་མན་པ་ཨིན་ན་ཟི་ལ་དྭགས་ཙ་པིག་ཞིག་ཕན་ཅེས་ཤིག་ཙོགས་ཤིག་ཡ། ཏེ་བོ་ཨའི་ཌི་ཡ་བོ་ཏེ་ཟུག་ཤིག་ཡ་བསམ་སྟེ་སྒྲོལ་དཀར་ཅོས་པིན་ལེ། ལོ་བཞི་ནང་ཕེད་ཀོན་སི་ཊྲག་ཤན་ཅོས་པིན་ལེ། ཏེ་ནེ་ཇུན་2022ན་ང་ཏང་ཨོ་པན་ཅོས་པིན། ད་ལོ་གཅིག་ཆ་ཅེན་ང་ཏང་པེས་ཏེ་ཡ་ལེ། ཏེ་ནེ་ཨི་ཀ་པུ་ར་ང་ཏང་སིག་ཅེས་པོ་ང་ཏང་ལ་དྭགས་སི་ཊེག་ནིག་ཨར་ཀི་ཊེག་ཅར་ཊེག་ནིག་ཉམ་པོ་སིགས་ཏེ་ཡ་ལེ། ས་པག་པུ་རྡོ་ནང་ཤིང་མང་ཆེ་ང་ཏང་ཡུས་ཅོས་ཏེ་ཏ་ལུ་དུང་མ་མ་ནེ་མེད་ལེ། ཏེ་ཉམ་པོ་ཉམ་པོ་ང་ཏང་ནང་ཁུ་ཇེ་སེ་ཀར་པེཊ་གུན་ང་ཏང་ཁར་ནག་ནེ་ཁྱོངས་ཏེ་ཨིན་ལེ། ང་ཏང་ཝོཤ་བེ་སིན་གུན་ཏུར་ཏུག་ནེ་ཅོས་ཏེ་ནོག་ལེ། ཐུར་མངས་གུན་ང་ཏང་ཅི་ལིང་ནེ་ཁྱོངས་ཏེ་ནོག་ལེ། པོཊས་གུན་ལི་ཀིར་ནེ་ཁྱོངས་ཏེ་ནོག། ཏེ་ན་ཙོགས་ལ་ཨི་ཀ་ང་ཏང་ཉམ་པོ་སིག་ཁན་ང་ཏང་ཤིང་སྐོ་སལ་ཁན་གུན་ནང་མ་ཧྲོན་ཨིན་ལེ། ཏེ་ན་ཟི་ལ་དྭགས་པ་ཉམ་པོ་མང་པོ་ང་ཏང་ལས་ཅོས་ཏེ་ཨི་བོ་སིགས་པིན་ལེ། ང་ཏང་ལོ་ཀལ་ཨར་ཀི་ཊེག་ཅར་ཀལ་ཅར་ནང་ཊྲེ་ཌི་ཤ་ནལ་པྲེག་ཊི་སེས་བོ་ཙ་པིག་ཞིག་བསམ་པ་བཏང་སྟེ་ནང་ཏེ་ནེ་ང་རི་སེནཊ་ལི་ལོ་གཅིག་ཚར་ཏེ་ནང་ཐའི་ལེནཌ་རི་སེནཊ་ལི་ཊྲེ་ཝེལ་ཌེ་ལི་མི་ཌི་ཡའི་ཕྱོགས་ནེ་Inspiring Women in Travel Awards་2023ན་Forward Thinker in Travel under category of Women of the Future Asia ན་དག་ས་རི་སེནཊ་ལི་ཨ་ཝརཌ་ཐོབ་ལེ། ཏེ་བོ་ཨ་ཝརཌ་ད་ངས་ནེན་ཏེ་ནོག་བཊ་ང་བས་རེ་པྲེ་ཛེན་ཊེ་ཤན་ཞིག་ཨིན་ནོག་སམ་མ་རག། ཡོ་པུ་ར་ངའི་ཀ་ཡོད་ཁན་ཊིམ་ཀ་བོའི་ང་ཡོ་སིག་ཅེས་སི་ན་ཡ་ཏོ་ཅོས་ནང་དག་ས་ཧྲུལ་ལི་ནང་ཡ་ཏོ་ཅོ་ཨད་ཁོ་ནེ་བདེན་པའི་ན་ཁོ་ནེ་ཕི་ཨ་ཝརཌ་བོ་ཨིན་ནོག་ཡ་ལེ། ང་བས་ནེན་ན་སོང་ཏེ་ཨིན། བཊ་བདེན་པའི་ན་ང་མ་གྲེ་ཊི་ཕུལ་ཨིན་ལེ་ཀི་ང་ཡི་ཨ་ཝརཌ་བོ་ཐོབ། ནང་ངའི་ང་ཏང་ལ་དྭགས་སི་ཡུཐ་ནང་སི་པེ་ཤ་ལི་བུ་མོ་གུན་ན་ཏེ་ན་མེ་སེཇ་ཨིན་ལེ་ཀི་ཉེ་ཞ་གུན་ནི་ཅི་བསམ་པ་ཞིག་ཡོད་ན་ཅི་ཏོང་ཞིག་ཅོ་ཨིན་འགྲོ་ཅེས་སི་བསམ་པ་ཡོད་ན་ང་ཏང་ཅི་ཚང་མ་ཅོ་ཉན་ན་ནོག། ཉེ་རང་བསམ་བཟོ་ནང་ཨིན་ཊེན་ཤན་བོ་རྒྱལ་ལ་ཡོད་ན་མི་གུན་ན་གནོད་མི་གནོད་ཅེས་ཡ་ང་ཏང་རྒྱལ་ལ་བསམ་སྟེ་ཅོ་ན་རྒྱལ་ལ་ཆ་ནོག་སམ་མ་རག་ལེ། ཏེ་ཕི་ཡ་རྒྱལ་ལ་བསམ་མ་ཛད་རྒྱལ་ལ་ཅོ་ཅེས་བསམ་མ་ཛད། ཉེ་རང་ཅི་ཅོ་ཨིན་ཡོད་ནང་ཅོ་ཉན་ན་ནོག། ངའང་མ་དག་ས་ད་བདེ་མོ་ནང་ལ་མོ་ཐོང་ང་ནོག། བཊ་ངའང་མ་སི་ཊྲ་གལ་མང་པོ་ཅོས་ཏེ་ཨིན་ལེ། ལོ་བཞི་བུ་མོ་སོང་སྟེ་ཀོན་སི་ཊྲག་ཤན་ཅོ་ཅེས་ནང་ང་ཏང་ཕའི་ནན་སེས་གུན་ཀ་ཟུག་ངའི་གོ་ཝར་མེནཊ་ཕན་ཌིང་ནེན་ཏེ་སི་ཊེཊ་ཕའི་ནན་ཤལ་ཀོར་པོ་རེ་ཤན་ནི་ཀ་ནེ་ནང་ཇམ་མུ་ཀ་ཤི་མིར་ཌི་ཝེ་ལོབ་མེནཊ་ཕའི་ནན་ཤལ་ཀོར་པོ་རེ་ཤན་ནི་ཀ་ནེ་ཨོན་ཊྲ་པྲི་ནར་གུན་ནི་ཕའི་ནན་སི་ནེན་ཏེ་ང་ཏང་ལ་དྭགས་སི་ཤུ་གུ་གུན་ནི་ལ་ཙམ་ཞིག་དཀགས་པོ་ཡོང་དུག། ལ་དྭགས་སི་ཨོན་ཊྲ་པྲི་ནར་གུན་ནི་ཕི་ཡ་ང་ལོ་གཅིག་ནང་ཕེད་སོང་ལེ་བ་ཤུ་གུའི་ལས་ཅོ་ཨིན་ནང་ཏེ་ནང་ང་ཏང་ཅི་ཏོང་ཞིག་ཅོ་ཅེས་སི་བསམ་པ་བཏང་ན་ཏེ་བོ་ཀོན་སིས་ཊེནཊ་ལི་ཏེ་བོའི་ཌའི་རེག་ཤན་ནི་ནང་ང་ཏང་ལས་ཅོ་ན་ཅང་ཨིམ་པོ་སི་བལ་མན་ནོག་ལེ། ཉེ་ཞ་རྒྱལ་ལ་བསམ་པ་སལ་ལ་ཛད་ནང་ཀོན་སིས་ཊེནཊ་ལི་ཏེ་བོའི་ཡུ་ནོ་ཌའི་རེག་ཤན་ནི་ནང་ལས་ཅོ་ན་ཉེ་ཞ་ཅི་ཅོ་ཨིན་ཡོད་ནང་ཉན་ན་ནོག་སམ་མ་རག། ཨི་ཨ་ཝརཌ་བོ་བདེན་པའི་ན་ཐོབ་ཅེས་པོ་ངས་ཏེ་བོ་སམ་མ་རག་པ་ཡ་ལེ། ང་ཏང་ཇེ་སེ་ང་ཏང་ལ་དྭགས་སི་ཀལ་ཅར་ནང་ཨི་ཅ་ལག་ཚང་མ་ཨི་ཙམ་ཝེ་ལུ་ཨེ་བལ་ཚོར་ར་རག་པ་ཡ་ལེ། ཏེ་བོ་ང་ཏང་ཤ་ཡད་ལ་དྭགས་པ་ང་ཏང་ར་ལ་དྭགས་པ་སོང་སྟེ་ཏེ་ཙམ་ཞིག་ང་ཏང་ར་ཅ་ལག་གུན་ན་ཝེ་ལུ་མ་ཅོ་ཨིན་ཏིག་དུག་ཡ་ལེ། ང་ཏང་ཕྱི་རྒྱལ་ནེ་ཁྱོང་ཁན་ས་མན་གུན་མ་བདེ་མོ་ཚོར་ར་ནོག། ཏེ་ནེ་ཨི་ཨ་ཝརཌ་ཐོབ་ཅེས་པོ་ཨི་བོ་ཨི་ཟུག་ཤིག་ཡང་པྲུཕ་ཆ་ཁན་ཅིག་ཙོགས་ཤིག་ཨིན་ནོག་སམ་མ་རག་ལེ་ཀི་ང་ཏང་ལ་དྭགས་སི་ཅ་ལག་གུན་ལ་དྭགས་སི་ཀལ་ཅར་ལ་དྭགས་སི་པྲེག་ཊི་སེས་གུན་བདེན་པའི་ན་མ་ཝེ་ལུ་ཨེ་བལ་ཞིག་ཨིན་ནོག། བདེན་པའི་ན་ང་ཏང་ཏེ་བོ་ཏེ་བོའང་ལག་ཞུ་རི་ཡས་ཨིན་ནོག་ལེ། ཏེ་ཨ་ཝརཌ་བོ་ཐོབ་ཅེས་པོ་ཨི་བོ་པྲུཕ་ཅོ་ཁན་ཙོགས་ཤིག་ཡང་ཚོར་ར་རག། ཏེ་ཕི་ཡ་ང་མ་ཐད་དེ་རག་ལེ། ཀ་ས་ལེ།